ເລື່ອງມັນມີຢູ່ວ່າ ໃນສະໄໝກ່ອນມັນຈະມີຢູ່ເຫຼັກຊະນິດໜຶ່ງທີ່ມີພຸດທະຄຸນຄ້າຍໆກັບເຫຼັກໄຫຼ, ນັ້ນກໍຄືເຫຼັກປຽກ. ບາງຕຳລາກໍບອກວ່ານີ້ຄືເຫຼັກໄຫຼອີກຊະນິດໜຶ່ງ ທີ່ມີຊື່ວ່າເຫຼັກໄຫຼປຽກ. ເຊິ່ງເຈົ້າຕົວເຫຼັກໄຫຼປຽກນີ້ມີພຸດທະຄຸນຢູ່ໃນໂຕໂດຍທຳມະຊາດຢູ່ແລ້ວ, ນັ້ນກໍຄື ຊ່ວຍເສີມໃຫ້ມີອຳນາດ, ແຄ້ວຄາດປອດໄພ, ປ້ອງກັນໄພ, ເມດຕາມະຫານິຍົມ ແລະ ພິກດວງຊະຕາຈາກຮ້າຍໃຫ້ກາຍເປັນດີ. ເນື່ອງຈາກເຊື່ອວ່າເປັນທາດກາຍະສິດປະເພດໜຶ່ງທີ່ຄ້າຍກັບເຫຼັກໄຫຼ, ຈຶ່ງມີອານຸພາບສັກສິດໃນຕົວເອງ ແລະ ຍັງຊ່ວຍເສີມໃຫ້ທ່ານໄດ້ມີແຕ່ຄວາມອຸດົມສົມບູນ, ຄວາມຮົ່ມເຢັນເປັນສຸກ ແລະ ທີ່ສຳຄັນຄືສາມາດປ້ອງກັນຟ້າຜ່າໄດ້ຈາກໄພທຳມະຊາດ. ຍົກຕົວຢ່າງ, ພຸດທະຄຸນທາງດ້ານແຄ້ວຄາດປອດໄພ ຊ່ວຍປ້ອງກັນໄພອັນຕະລາຍຕ່າງໆ ບໍ່ໃຫ້ເຂົ້າມາທຳອັນຕະລາຍຕໍ່ຜູ້ບູຊາ. ສອງ, ເມດຕາມະຫານິຍົມ ຊ່ວຍເສີມດ້ານສະເໜ່ເມດຕາ ເປັນທີ່ຮັກໃຄ່ຂອງຜູ້ຄົນ. ສາມ, ພິກດວງຊະຕາ ເຊື່ອກັນວ່າຈະຊ່ວຍພິກຊີວິດໃຫ້ດີຂຶ້ນ, ປ່ຽນຈາກຮ້າຍໃຫ້ກາຍເປັນດີ, ຈາກໜັກໃຫ້ກາຍເປັນເບົາ. ດັ່ງນັ້ນນີ້ຈຶ່ງບໍ່ແປກໃຈເລີຍວ່າ ທີ່ພໍ່ແມ່ຄູບາອາຈານສາຍໜຽວສາຍຄົງກະພັນ ຈຶ່ງມັກນຳເນື້ອເຫຼັກປຽກມາສ້າງເປັນວັດຖຸມົງຄົນ, ເຄື່ອງລາງຂອງຂັງ. ນັບຕັ້ງແຕ່ສະໄໝຍາຄູຂີ້ຫອມ ແລະ ຄູບາອາຈານອື່ນໆ, ຍາທ່ານຂອງໝວກເຫຼັກເປັນຕົ້ນ. ວ່າກັນວ່າໃນສະໄໝກ່ອນນີ້ ຍາທ່ານຂອງເພິ່ນໄດ້ສ້າງວັດຖຸມົງຄົນໃຫ້ກັບທະຫານທີ່ອອກໄປສູ້ຮົບ. ປາກົດວ່າຄົນທີ່ມີວັດຖຸມົງຄົນຂອງຍາທ່ານຂອງ ສາມາດແຄ້ວຄາດຢູ່ລອດປອດໄພທຸກຄົນ, ຈົນລູກສິດໄດ້ຖາມປະຫວັດຂອງເພິ່ນ, ຈຶ່ງໄດ້ຮູ້ວ່າເພິ່ນເປັນສິດເອກຂອງພໍ່ແມ່ຜາລີ, ຊຶ່ງພໍ່ແມ່ຜາລີເພິ່ນເປັນສິດເອກຂອງພໍ່ແມ່ເຜົ່າວັດພະບາດໂພນຊັນ, ຈຶ່ງໄດ້ຮູ້ວ່ານີ້ຄືລູກສິດອາຈານສາຍໜຽວໂດຍຕົງຂອງປະເທດລາວໃນຍຸກສະໄໝກ່ອນນັ້ນເອງ. ຍາທ່ານຂອງເພິ່ນຈຶ່ງໄດ້ສາຍາວ່າພະຍາໝວກເຫຼັກນັ້ນເອງ. ເພາະວ່າພະຍາໝວກເຫຼັກນັ້ນໝາຍເຖິງເຫຼັກທີ່ແຂງແກ່ງ, ຟັນແທງບໍ່ເຂົ້າ ແລະ ວັດຖຸມົງຄົນຂອງເພິ່ນສ່ວນຫຼາຍແລ້ວຈະເປັນເນື້ອເຫຼັກປຽກ, ມີທັງພະປິດຕາ, ພະສັງກະຈາຍ, ພະຊຽງຮຸ່ງ ແລະ ອື່ນໆ, ລວມທັງເຄື່ອງລາງຂອງຂັງ. ແລະ ໃນສະໄໝກ່ອນ, ຍຸກຂອງຍາຄູຂີ້ຫອມ, ຍາຄູຂີ້ຫອມເພິ່ນເປັນພະອະລິຍະເຈົ້າທີ່ມີຍານຍັງຮູ້ທຸກສັບພະສິ່ງ. ເພິ່ນໄດ້ໃຊ້ຍານຂອງເພິ່ນກວດເບິ່ງວ່າມີຂອງສິ່ງໃດທີ່ສາມາດປ້ອງກັນຟ້າຜ່າໄດ້. ດ້ວຍຍານຍັງຮູ້ຂອງເພິ່ນໄດ້ກວດພົບວ່າ ເຫຼັກປຽກມີພຸດທະຄຸນໃນດ້ານປ້ອງກັນຟ້າຜ່າ. ເພາະວ່າເປັນເຫຼັກທີ່ມີຄວາມຊື້ນຢູ່ໃນໂຕ, ຍາຄູຂີ້ຫອມເພິ່ນຈຶ່ງໄດ້ນຳເອົາເຫຼັກປຽກນີ້ເອົາໄປໃສ່ຢູ່ຍອດພະທາດພະນົມ ເພື່ອປ້ອງກັນຟ້າຜ່າ ແລະ ເພື່ອຮັກສາພະສາຣີລິກະທາດຂອງພະສຳມາສຳພຸດທະເຈົ້າ ຊຶ່ງປະດິດສະຖານຢູ່ຂ້າງໃນພະທາດພະນົມ ໃຫ້ຢູ່ດີຄົງຍາວນານ. ແລະ ຍັງບໍ່ຈົບພຽງເທົ່ານີ້, ມີຊ່ວງໜຶ່ງທີ່ມີການຄົ້ນພົບພະກຸພະທາດພະນົມ, ຊຶ່ງຢູ່ໃນນັ້ນກໍມີພະທີ່ເປັນປະເພດເນື້ອເຫຼັກປຽກນຳ. ໄດ້ມີນັກທຸລະກິດຄົນໜຶ່ງໄດ້ບູຊາໄປຈາກທຸລະກິດທີ່ກຳລັງຈະລົ້ມຈົມຢູ່ແລ້ວ, ຫຼັງຈາກໄດ້ບູຊາພະທີ່ເປັນເນື້ອເຫຼັກປຽກອົງນັ້ນໄປ, ກໍໄດ້ເຮັດໃຫ້ທຸລະກິດຂອງເພິ່ນພິກຟື້ນຂຶ້ນມາ, ມີຄວາມຈະເລີນຮຸ່ງເຮືອງ. ຈົນໄດ້ເປັນມະຫາເສດຖີຂອງປະເທດໄທຮອດປັດຈຸບັນນີ້, ເຊິ່ງເພິ່ນກໍມີຄວາມເຊື່ອວ່າ ເປັນຍ້ອນບຸນບາລະມີຂອງພະເນື້ອເຫຼັກປຽກອົງນັ້ນທີ່ຊ່ວຍໃຫ້ທຸລະກິດຂອງເພິ່ນພິກຟື້ນຂຶ້ນມາໄດ້. ເມື່ອເບິ່ງມາຮອດຈຸດນີ້, ຢ່າລືມກົດໄລກົດແຊວິດີໂອນີ້ ແລະ ຄອມເມັນວ່າ ທ່ານມີຄວາມຄິດເຫັນແບບໃດ? ແລະ ທີ່ສຳຄັນ, ຢ່າລືມກົດຕິດຕາມເພຈແມັກນິຍົມພະເຄື່ອງນຳ. ຂໍຂອບໃຈ.